መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና፣ ከፎ ህሌኩም? ለእግል ዮም ድሉይ ለህለ አክባር እግል ልትቀደም ቱ። ናይ ዮም አክባር ለቀድም እግልኩም አሚነ ሀይሌ። ከሰልፍ ክሉ አርእስ አክባር። ውዛረት ካርጅየት ሸሬሕ ሰሐፊ አፍገረት። 45 መዋጥኒን ኮሮና ቫይረስ ራክቦም ክም ጸንሐ ተአከደ። ሰብ ጀራዲን ምዴርየት ፎርቶ ሳዋ መሕገዞም ሐል እግል ልትባሰር እሉ ጠልበው። ጀርመን ሐዝር ኮቪድ 19 ተአትራይም። መዋጥኒን እስራኤል ራብዓይ ሕርያን ምጅልስ ዮም ወደው። ዲብ ባንግላዴሽ ምን ልውሕዶ 15 ላጅኢን ክምሰል ሞተው ተሐበረ። ለእሉ ቀደምናልኩም አርእስ አክባር ቱ፣ አዜ እት ተፋሲሉ። ውዛረት ካርጅየት ሸሬሕ ሰሐፊ እፍግርት ህሌት። ጽበጥ ለሸሬሕ ምን ሙሳ መሐመድ አድም ታብዖ። ሸሬሕ ሰሐፊ ውዛረት ካርጅየት ኤሪትርያ፣ አሳስ ወቀቡልየት ለአለቡ ቀራር እትሓድ ኤውሮጳ። ኤሪትርያ፣ መጅልስ ውዘራእ እትሓድ አውሮጳ ለሓለፈዩ አሳስ ወቀቡልየት ለአለቡ መሐልካይ ቀራር እብ ደቅብ ናክረቱ ህሌት። እታ መዐንቅፋይ ምስዳራት እት ርኢት ኪደት ሕቁቅ ወድ አዳም ለትብል ስሜት ለአተምበለው ቀራር፣ እትሓድ ኤውሮጳ እብሊ አከይ ፍዕሉ እብ ፍንቲት እግል መክተብ አምን ኤሪትርያ ቱ ለአመማ። እትሓድ አውሮጳ እሊ ቀራር እሊ እግል ለሓልፍ ናይ ቃኑን ትግበእ ወናይ መዕነውየት መስኡልየት አለቡ። ለትፈብረከ ሸክዋት ፍጥርመ መበገሲሁ ወሀደፉ ብዕድ ድጉል ስታቲባት ቱ። እብ አማንመ፣ እትሓድ ኤውሮጳ እግለ ለሞተ ሐሽም ወያኔ እግል ለአንግፍ ልግበእ ወዲብ ስልጠት እግል ልብለስ፣ መንጠቀት ቀር አፍሪቅያ ተሐድያተ እግል ትጋቢህ ልግበእ ወዕሙማይ ናይ መስተቅበል መዓወነት እግል ተአደቅብ፣ ለትወድዩ ለህሌት ለኢልትሐለል ጅህድ እግል አትሓዋን እብ ዓኒ እት ሸቀ ጸንሐ። እት ረአስ እሊመ እትሓድ ኤውሮጳ ዲብ ፍንጌ ኤሪትርያ ወኢትዮጵያመ ለቀይድ ወድ ምንክብ እግል ለአቴ፣ እብ ፍንቱይ እግል ኤሪትርያ ሀድፍ ለወዴ ብላሽ ጀርቤታት እንደ ወዴ ጸንሐ ወሀላ። ውዛረት ካርጅየት፣ 23 ማርስ 2021፣ አስመራ። ሐብሬ ምን ውዛረት ዓፍየት ባጽሕነ ሀለ። እተ ሐልፋ ሰለስ አምዒላት ዲብ መራክዝ ክልኩል አቅሊም ግብለት፣ ጋሽ ባርካ ወምግብ እብ ለገብአ ፍሑስ ላቦራቶሪ 45 መዋጥን ኮሮና ቫይረስ ራክቦም ክምሰል ጸንሐ ተአከደ። ምን እሎም፣ 34 ዲብ አቅሊም ግብለት በህለት፣ 14 ዲብ ዐዲ ኳለ፣ ሐምስ ዲብ ሰንዓፌ፣ ሐምስ ዲብ መንደፈረ፣ ሰለስ ዲብ ዐዲ ቀይሕ፣ ሰለስ ዲብ ደቀምሐሬ፣ ክልኦት ዲብ ማይ ምኔ ወክልኦት ህዬ ዲብ ድባርባ ክልኩላም ምና ጸንሐው ቶም። ለተልፈው ህዬ፣ ስዕ ምን መርከዝ ክልኩል አዲባረ አቅሊም ጋሽ ባርከ፣ ክምሰልሁመ ክልኤ ምን መራክዝ ክልኩል አስመረ ቶም። እሊ ክእነ ዲብ እንቱ፣ እት እስብዳልያት መራዐየት ዓፍየት ገብእ እሎም ለጸንሐት 40 ዲብ አቅሊም ግብለት፣ 18 ህዬ ዲብ አቅሊም ምግብ፣ እብ ዓመት 58 መዋጥን እንደ ሐየው ልሳለሖ ዲብ ህለው፣ ወለት 61 ሰነት መዋጥነት ህዬ ዲብ አስመረ እብ ኮሮና ሞተት። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 3163 ባጽሕ ህለ። 2923 ምን እሎም እንደ ሐየው ለትሳረሐው፣ ሰማን ለሞተው ወ232 ህዬ አስክ እለ ዲብ እስብዳልያት መራዐየት ዓፍየት ገብእ እሎም ለህሌት ቶም። ውዛረት ዓፍየት፣ 23 ማርስ 2021። መሕበር ወጠን ሸባብ ወደረሰ ኤሪትርያ አቅሊም ቅብለት በሐር ቀያሕ፣ መቅደረት ወባቅዓት ሸባብ ዲብ ብንየት ለልትሐመድ ወቀይ ክምሰል አውቃ ሐበረ። ተምም ጽበጥ ለከበር ምን መሐመድ እድሪስ መሐመድ። መሕበር ወጠን ሸባብ ወደረሰ ኤሪትርያ አቅሊም ቅብለት በሐር ቀያሕ፣ ፈዛዐት ስያሰት እግል ወቀሎት፣ ብቅዕት ምህነት ወአምር ክምሰል ልትዐንደቆ እግል ልግብኦ፣ ምዩሎም ለፈርጎ እታ እርድየት እግል ትትከለቅ ክምሰልሁመ፣ ዓዳቶም፣ ታሪኮም ወህውየቶም ክምሰል ለዐቅቦ እግል ልግበእ ለልትሐመድ ወቀይ ክምሰል አውቀ ሐበረ። ዲብ አቅሊም መስኡል ቅስም ስያሰት ወተንዚም ሻብ ተክለ ዘርኤ እግል ኤሪና ዲብ ለሀበየ ሐብሬ፣ እብ ደረጀት ደረጀቱ ለትነዘመው ደረሰ ሸባብ፣ ምስል ደረጀት ተዕሊሞም ወዕምሮም ለናስብ ለትፈናተ ናይ ጅንስየት ወምህነት ተእሂላት ክምሰል ልትሀየብ አፍሀመ። ለናይ ምህነት ተእሂላት ሕዳደት ወንጃረት፣ ግራፊክስ፣ ከህረበት፣ ተዋብ ንህብ ወደወሪህ፣ ሽቅየት ሸግዒ ጀለቦት ዓሰ፣ አዳላይ ነብረ፣ አግቡይ ጽብጠት ሕሳብ፣ መዲድ ዐነድር ማይ፣ ሙሲቀት፣ ተሽኪል ወስወር ወብዕድ ለሸምል ክምሰልቱ እንደ አሸረ ህዬ፣ አስክ እለ 1006 አንሳት ለብእቶም፣ ሐድ 2094 ሸባብ ክምሰል ደርሶ፣ እብ ብሕታ ልግበእ ወእብ መጃምዕ ዲበ ሽቅል እግል ልትፈረሮመ ናይ ሰሉፍ በክት ክምሰል ረክቦ አብርሀ። ሸባብ እብ ምዩሎም ለለአወቁ እቱ ነዋዲ እግል አሰሶት እበ ገብአ ጅህድመ፣ አስክ እለ ቄርአት፣ ዓፍየት፣ ፈን፣ ምህዞ ወሰናዓት ክምሰልሁመ፣ ነዋዲ አክደር እንደ ተአሰሰ፣ መትቀዳም ሰኒ ልርኤ ክምሰል ሀላ፣ ፈሀም ወመትአያስ ሸባብ ዲብ ለትፈናተ መጃላት እግል አፍየሖት ወአደቀቦትመ ሰሚናራት ክምሰል ገብእ ሸርሐ። ዲብ ደንጎበ ሻብ ተክሌ እግል ፈዳብያም ደረሰ ሳምናይ ፈስል ናይ አቅሊም ጃኢዘት በህለት መንደላይ ወተእሲረ ዲብ ደረሰ እብ ቀሎ ቀሎ ክምሰል ኢልትርኤ እንደ ወደሐ፣ ዲብ ኩሉ ምዴርያት ሸባብ ዲብ ልትፋግዖ ለደርሶ እቱ ካፊ መራክዝ ሰበት ይሀላ፣ ምን አግደ መታክል ክምሰልቱ እንደ አሸረ፣ መሰአለት ሸባብ እግል መሕበር ወጠን ሸባብ ወደረሰ ኤሪትርያ ሌጠ ለተርፍ ወቀይ ሰበት ኢኮን፣ ኩሎም ጀሃት ሕኩመት ዶሮም እግል ለአውቁ ትላከ። ዲብ ምዴርየት ፎርቶ ሳዋ፣ ዲብ ዐማር ጀራዲን ሸቁ ለህለው ሐረስቶት ፈርያቶም እብ ንዕየቱ ወበርከቱ እግል ልብዛሕ ወዱ ለህለው ጸገም ዝያድ እግል ልስፌ፣ ለመሕገዝ ሐል እግል ልትባሰሮ እሉ ጠልበው። ዲብ እዳረት ደዋይሕ ዋካይ ጀራዲን ዋድያም ለህለው ዲብ ለሀበው ረአይ፣ ለድዋራት እግል ሐምለ ወፍሬታት ወጂብ ምንማቱ፣ እብ ሰበብ ሕዲና ማይ ከርስ ዘርእ ወጂብ ኢረኪብ፣ አስማም ባልዒን ወጃዝ ለለአፈሩ ወመዋስም ምን ገብእ ወእተይ ሑድ ክምሰልቱ ዲብ ወደሐው ለትከስሰ ጀህት ሕስር እግል ቲደ እሎም ተሐሰበው። መስኡል ሐርስ መስኖ ዲብለ ምዴርየት ኢንጂነር ሙሉእ ገብረዝጊ እግል ኤሪና እተ ሀበየ ሐብሬ፣ ዲብ ደረጋት ሕሊል ሳዋ ለህላ እግል ልግመል ወጀራዲን እግል ልግባእ ለቀድር ጋድሞታት ቅያስ 2500 ሄክታር ክምሰል ገብእ፣ ለ1500 ሄክታር ህዬ ዝሩእ ክምሰል ሀላ ዲብ ለአክድ፣ እብ ሰበብ ሕዲና ማይ ከርስ እት ገማል ሐምለ ሌጠ ሕዱድ ለህላ ወራታት እግል አዳቃብ፣ ማይ ከርስ እግል ረዘቆት ለለአትቀድር በርናምጅ እቱ እግል ልትከደም ክምሰል ዋጅብ ሸርሐ። እንጂነር ሙሉእ እንዳ አትላ፣ ሰብ ጀራዲን በደል ሽፍር በሰር ወብዕድ ኪማእያት ወካምፖስት፣ ጽበጥ ትርበት ለረሽድ ብዕድ ጠቢዐት ሽፍር እግል ልትናፍዖ፣ ክምሰልሁመ ምን መትሸርሻር ትርበት ወሰሬት ዕጨይ እግል ልዳፍዖት ፍረ ለለህይብ ሸትል እግል ልትናፍዖ መክረ። ሸባብ ሽዕብ ተንዚሞም እንደ አደቀበው፣ ዲብ ድዋሮም ለህለው ዓይላት ሹሀዳ እግል ልራዑ፣ እብ ግሩሽ ወእብ ነሐሮም እግል ልስደዎም እብ ለትወቀለ ሸቁ ክም ህለው ትሸርሐ። ለሸባብ እለ ሸርሐው፣ አብያት ናይ 40 ዓይላት ሹሀዳ ወሕጉዛም ጀሀት እግል ለአስኑ፣ ነሐሮም ወግሩሾም እንደ አትመሳነው፣ ዲበ ከድሞ እቱ ለህለው ወቅት ቱ። ፍገሪትለ እት ክል ድዋራት እብ ሸባብ ለትትነሰእ ለህሌት መባደረት ውቅል ክምሰልተ ለሐበረው መማቅርሐትለ በርናምጅ እብ ርሒቡ እግል ልትከደም ዲቡ እብ መትአያስ ልትሸቀ ዲቡ ክም ሀለ ሐበረው። ሸባብ እቅሊም ቅብለት በሐር ቀያሕ ዝያድ 733 እልፍ ናቅፈ እግል እንደ አትፋገረው፣ እግል ዓይላት ሹሀደ ሰዳየት ክምሰል ወደው ወሳይቅ ፈርዕ ወጠንያይ መሕበር ሸባብ ወደረሰ ዲብለ እቅሊም ወዴሕ። እሊ ክእነ እት ሀለ፣ መክተብ ዐመል ወመንገፎ እጅትማዕየት ዲብ ምዴርየት ግንዳዕ፣ እግል ለትፈናተ መሻክል ለቦም መዋጥኒን እብ ዓመት ዝያድ 122 እልፍ ናቅፈ፣ ሸባብ ሸቀለ ሕኩመት ህዬ 72 እልፍ ናቅፈ እንደ አትፋገረው፣ እግል 12 ዓይላት ሹሀደ ክምሰል ሰደው መስኡል ናይላ መክተብ አሰይድ ጃበረ እድሪስ ሸርሐ። ዲብ ምዴርየት አቁርደት ስካን እዳረት ደዋይሕ እንደራይብ ምን ክፍለት ወሬሕ ፌብራይር እንደ አንበተው ፊራሮ ሕፍዘት ማይ ወትርበት ሰርግሎ ህለው። ወኪል ሕፍዘት ማይ ወትርበት ዲብለ ምዴርየት ኢንጅነር እድሪስ አዳለ እግል ኤሪና እተ ሀበየ ሐብሬ፣ ለእብ መዓወነት መክተብ ውዛረት ሐርስ ወእዳረት ደዋይሕ እንድራይብ፣ ዲብ ናይ ሐርስ አካናት ገብእ ለህለ ወራታት፣ እስክ ደነግብ ናይለ መጽአነ ለህለ ወርሕ አብሪል እግል ለአተላሌ ክምሰልቱ ዲብ ሸሬሕ፣ እስክ አዜ ዝያድ 3600 ምትር ለገብእ ምድር ክሩራም ክም ህለው አፍሀማ። ዲብለ ኬዋ ዝያድ 450 ነሐር አዳም እሳምን አርበዕ ምዕል ዲብ ልትፈረር ሽቅል ሰኒ ሻቄ ክም ሀለ ለትረከበት ሐብሬ ተአፍህም። ለስካን እብ ጀህቶም ለአትሐዘዮትለ ሽቅል ኬዋ እት ወደሖም፣ እብ ለትፈናተ አስባብ ግርሆም እግል ልካሮ ለኢቀድሮ ሕጉዛም ወደገልል እግል ልካሮ እሎም ክምሰልቱ አከደው። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ አዜ ለእቱ ንትዐዴ አክባር ካርጅ ቱ። ሕኩመት ጀርመን ገሽለት ኮቪድ 19 እግል ትጋብህ ዲብ ሐረካት ወማሕበራይ መትራያም ዋድየቱ ለጸንሐት ሐዝር፣ እስክ ዮም 18 አብሪል ክም ለህለያ እግል ለአተላሌ ቀረረት ከህሌት። ርኢሰት ሕኩመት ጀርመን አንገለ ማርክል ዮም 23 ማርስ ዲብ ለህበቱ ሸርሕ ሰሐፊ፣ ምስል ሜርሐት ውላያት እብ ለትባጽሐት መፋሀመት ለሐዝር ክም ህለዩ እግል ለአተላሌ፣ ምን 1 እስክ 5 አብሪል ዲብ ለህለ አውካድ ዒድ ፋዘገ ህዬ ለሐዝር ዝያድ እግል ልተረድ ክምሰልቱ ዋድሐት። ዲበ አምዒላት ለበዝሕ መአሰሳት ዝቤ በዳይዕ እግል ልዳበ፣ ተጃመዓት ልግበእ ወሄራር ምን አካን ዲብ አካን ህዬ ጌዳን እግል ልግበእ እሉ ክምሰልቱ ቻንሰለር መርከል ሐበረት ከሌት። ዲብ ጀርመን ዐደድ ለኮቪድ 19 ለረክበዮም ዝያድ 100 ነፈር ምን ክል 100,000 ውቁል ክም ሀለ ለትሸርሕ ሕኩመት ጀርመን፣ ለሐዳስ ገሽለት እብ ዝያደት ሰበት ወሰከት እበ ቫይረስ እት መራክዝ ዓፍየት ለረግዶ አንፋር ዐደዶም ዘይድ ክም ሀለ ትሸርሐ። እተ ሐልፈ 24 ሰዓት ሌጠ ዝያድ 80,000 ሐማይም ኮሮና ክምሰል ረክበው፣ ወእብለ ህዬ ዲብ ጀርመን እብ ዓመት እብ ኮቪድ 19 ለሐመው ዝያድ 2,680,000 ዲብ ገብእ፣ ዝያድ 75,400 ህዬ ሞተው። እሊ ክእነ እት ሀለ፣ ሃንጋሪ እብ ሸሪከት ስናዐት ደወ ቻይና ካንዚኖ ለሸቄት ፍድይት ኮቪድ 19፣ እትሊ ወክድ እሊ ብጽዓ ናይ ዲብ ፍዕል እግል ትውዓል ለሳምሐት ናይ ሰልፍ ዱለት ምን ድወል እትሓድ አውሮጳ ጋብአት ህሌት። ሃንጋሪ ቀደም እላመ ሸሪከት ሸቃይ ዳዋ ቻይና ሲኖፋርም ወሸሪከት ደዋ ሩስያ ስፑትኒክ ሐምስ ለትሸቅያ ፍድይት እት መዓል እግል ልውዓል እፍስሐት ክምሰል ዐለት ልትሸረሕ። ዲብ እስራኤል ሰልጠት ጻብጠት ለጸንሐት ሕኩመት፣ ዲብ ወርሕ ዲሰምበር ሰነት 2020 ክምሰል ፈራከከት መዋጥኒን እስራኤል እት ቀበት ክልኤ ሰነት ራብዓይ ሕርያን ምጅልስ ዮም 23 ማርስ ወደው። ምናተ፣ ዲብ እሊ ሕርያን ምጅልስመ ኦሮት ሕዝብ ለበዝሐ ከራሲ እግል ልርከብ ለህሌት መቅደረት ድህር ክምሰልታ ለሸርሐው መሐልሊን፣ እስራኤል እብ ተውሰክ ዲብ ኢመስኩበት ስያሰት እግል ትእቴ ክምሰል ቀድር ጌማም ቦም። ምስለ እብ ርኢስ ውዘራእ ቢንያሚን ኔታንያሁ ለልትመረሕ ሕዝብ ሊኩድ እግል ልትቃረኖ፣ ሕኩመት እሱሳም ለህለው አሕዛብ ስያሰት፣ ገሸለት ኮቪድ 19 እግል ጋብሆት ለትነሰአት ምስዳር እት ነክሮ ክምሰል አንሰሐበው ምኖም፣ ሕኩመት እስራኤል እት ፈንጨጋር እግል ትትካሬ ትቀሰበት ከሌት። ርኢስ ውዘራእ ኔታንያሁ ምን ሰነት 2009 እንደ አንበተ፣ እግለ ደውለት መርሕ ክም ሀላ ልትአመር። ናይ አክር ከበር ባንግላዴሽ። ዲብ ባንግላዴሽ ለሀላ መዓስከር ድቡል ላጅኢን ሪሆንግየ፣ ማሌ 22 ማርስ አምሱይ እባ ለዔት ዲቡ እሳት ምን ልውሕዶ 15 ምና ላጅኢን ክምሰል ሞተው ተሐበረ። ዝያድ 400 ለገብኦ ብዕዳም ህዬ ከበሮም ድሉይ ክም ኢሀላ ወዝያድ 560 መናድድ ክምሰል ገብአ እቶም ዲብ ልትአመር ዐደድ ሞት እግል ልወስክ ክምሰል ቀድር ልትጌመም። እበ ነድ ዝያድ 17,000 ናይ ዶሉ መሳክብ ዲብ ጨበል ረምቦ ሰበት በደለ፣ 45,000 ላጅኢን እምበል መስከብ ክምሰል ተርፈው ልትሸረሕ ሀለ። ዲብለ መዓስከር እብ ዓመት ዝያድ 124,000 ላጅኢን ሮሂንግያ ክምሰል ህለው ቱ ለልትአመር። ሓይሳም ሙተቅብለትና መታብዐትኩም ዲብ ነሐምድ ለእግል ዮም እዱልያም ለዐልና አክባር ቀበት ዐድ ወካርጅ ዲብ እሊ ታም ሀላ። አዜ ታብዕ ታልፍና ለሀላ በራምጅ እግል ነዐዴኩም ቱ። እብ እንክሬ ላኪን ደሐን።